ܛܘܦܢ̈ܐ ܝܢܐ ܩܢܛܝ̈ܐ ܘܡܨܝ ܕܩܛܠܝ. ܐܝܢܐ ܡܨܝܬܘܢ ܗܕܪܝܬܘܢ ܠܓܢܘܟܘܢ ܩܕ ܗܘܝܬܘܢ ܗܕܝܪ̈ܐ. ܕܝܡܘܢ ܠܗܘܢ ܩܢܛܐ ܕܐܝܬܠܘܟܘܢ. ܣܚܣܝܡܘܢ ܥܡ ܟܪܘܟܝܐ، council ܕܝܘܟܘܢ، ܒܘܬ ܥܘܡܩܘܬ̈ܐ ܘܪܡܘܬ̈ܐ ܕܡܥܡܘܠܐ ܡܗܠܝܐ. ܗܡܙܡܘܢ ܥܡ ܐܢܫ̈ܐ ܕܚܝܐ ܝܢܐ ܓܘ ܦܢܝܬܐ ܩܐ ܥܕܢܐ ܝܪܝܟܬܐ. ܗܘܝܡܘܢ ܗܫܝܪ ܡܢ ܡܝ̈ܐ ܕܚܠܘܢܐ ܝܢܐ ܘܒܪܝܡܐ ܒܥܕܢܐ ܕܡܛܪܐ ܚܝܠܢܬܐ. ܐܢ ܐܝܬܠܘܟܘܢ ܥܪܒܘܬܐ، insurance، ܣܓܒܪܘܢ ܐܢ ܚܕܬܐ ܝܠܗ ܠܐ ܝܠܗ ܥܒܝܪܬܐ ܥܕܢܐ ܘܟܣܘܝܐ ܝܠܗ ܠܩܢܛܐ ܕܛܘܦܢܐ. ܩܐ ܥܘܕܪܢܐ ܥܪܝܨܝܐ، ܡܚܒܪܘܢ ܩܐ SES ܓܘ New South Wales ܥܠ ܡܢܝܢܐ 132500، ܐܘ ܬܠܬܐ ܣܝܦܪ̈ܐ ܓܘ ܚܕܐ ܗܪܝܣܘܬܐ ܕܓܙܡܐ ܠܚܝܘܬܐ. ܐܢ ܣܢܝܩܐ ܝܬܘܢ ܠܥܘܕܪܢܐ ܒܡܚܒܪܬܐ ܩܐ SES ܓܘ New South Wales ܒܠܫܢܘܟܘܢ، ܡܚܒܪܘܢ ܩܐ ܚܠܡܬ ܕܬܪܓܡܬܐ ܥܠ 131450، ܘܐܢܝ ܡܨܝ ܡܚܒܪܝ ܥܠ 132500 ܘܬܪܓܡܝ ܩܐܠܘܟܘܢ. ܕܟܘܪܘܢ، ܐܢܐ ܡܚܫܚܝܬ̈ܐ ܒܬ ܡܥܕܪܝ ܠܘܟܘܢ ܕܗܘܝܬܘܢ ܗܕܝܪ̈ܐ.